ܫܠܡܐ ܥܠܝܟܘܢ. ܪܒܝ ܝܘܢܢ، ܡܨܬ ܬܢܝܬ ܠܢ ܐܕܝܘܡ ܝܘܡܐ ܐܝܟܐ ܝܬܘܢ، ܡܘ ܝܬܘܢ ܦܠܚܐ ܘܡܘ ܝܬܘܢ ܥܒܕܐ، ܡܘ ܝܠܗ ܚܘܪܙܝܟܘܢ؟ ܫܠܡܐ ܥܠܝܟܘܢ. ܐܕܝܘܡ ܝܘܚ ܡܬܐ ܕܫܝܪܣ، ܡܬܐ ܕܒܢܝ̈ ܐܘܡܬܢ ܐܬܘܪܝܐ. ܗܠܒܬ ܐܝܬܠܢ ܐܪܚܬܐ ܡܝܘܩܪܬܐ ܐܬܝܬܐ ܡܢ ܐܡܪܝܟܐ، ܝܠܗ ܚܕ ܡܢ ܕܡܬܐ ܕܣܝܥܬܐ ܕܚܕܪ̈ܢܐ ܓܘ ܐܡܪܝܟܐ، ܐܬܝܬܐ ܝܠܗ ܚܙܝܐ ܠܗ ܝܥܢܝ project ܕܝܢ، ܥܒܕܐ ܝܠܗ زيارة ميدانية ܒܣܠܝ ܩܐ ܟܠܗ ܡܬܘ̈ܬܐ ܕܝܢ ܣܘܪ̈ܝܐ. ܗܠܒܬ ܚܙܚ ܡܘܕܝ، ܚܙܚ ܝܠܗ ܚܙܝܐ ܐܝܐ ܡܚܡܠܬܐ، ܐܝܐ process ܕܝܢ ܕܟܬܘܪ̈ܐ. ܚܙܚ ܡܘܕܝ ܬܢܝܘܒܐ ܝܢ ܟܡܠܚ ܠܗ. ܒܣܝܡܐ، ܗܘܝܬܘܢ ܒܣܝܡܐ. ܐܢܐ ܡܢ ܐܡܪܝܟܐ ܐܬܝܬܐ ܝܘܢ، ܩܐ ܣܝܥܬܐ ܕܚܕܪ̈ܢܐ ܟܐ ܦܠܚܢܐ، passion ܗܘܐ ܒܝܢ ܘܟܡ ܒܬܝܠܝ، ܐܘܡܬܝ ܚܙܝܐ ܠܝ. ܐܘܡܬܝ ܚܙܝܐ ܠܝ، ܟܬܘܢܝܬ̈ܐ ܚܙܝܐ ܠܝ، ܩܪܘܡܝܬ̈ܐ ܚܙܝܐ ܠܝ، ܕܘܟܢ̈ܐ ܪܒܐ ܒܣܝܡܬܐ، trip ܗܘܝܬ ܠܗ ܩܐ ܕܝܗ ܗܠ ܐܕܝܐ. ܕܒܚܬܐ ܕܕܪܡܢܢܐ ܩܐ ܐܢܫ̈ܐ ܕܝܢܐ، ܪܒܐ ܥܠܝܬܐ، ܪܒܐ ܒܣܝܡܬܐ، ܫܘܒܚܐ ܕܐܠܗܐ ܠܗ ܐܚܢܢ ܗܕܘ ܓܠܦܬܐ ܕܗܘܝܚ ܥܠ ܕܐܗܐ ܐܘܡܬܐ ܣܢܝܩܬܐ. ܐܙ ܒܣܝܡܐ، ܪܒܐ ܫܦܝܪܐ ܫܘܠܐ ܥܒܕܬܘܢ، ܒܣܡܐ ܓܢܘܟ. ܒܣܡܐ ܓܢܘܟ، ܒܣܝܡܬܐ. ܪܒܐ ܚܒܫܢܐ، ܐܝܩܪܐ ܓܘܪܐ، ܕܚܕ ܟܠ ܗܝܪܐ ܕܝܬܘܢ ܥܒܝܕܐ، ܣܝܥܬܐ ܕܚܕܪ̈ܢܐ ܩܐ ܒܢܝ̈ ܐܘܡܬܢ ܦܠܚܐ ܓܘ ܗܠܒܬ ܐܘ project ܝܠܗ ܡܢ ܕܒܚܬܐ ܕܥܕܬܐ ܕܐܘܢܓܠܝܐ ܓܘ ܐܬܘܪܝܐ ܕܝܠܗ ܓܘ ܣܢ ܗܘܙܐ. ܗܘܝ ܒܣܝܡܐ ܪܒܐ ܩܐ ܕܐܘ project ܕܝܠܗ ܥܒܝܕܐ، ܒܙܘܕܐ ܚܫ ܚܕ project ܝܠܗ ܪܒܐ ܓܢܒܪܐ ܩܐ ܗܝܪܬܐ ܕܒܢܝ̈ ܐܘܡܬܢ ܒܕܪܡܢܢ̈ܐ ܘܒܣܚܣܘܬܐ ܕܒܢܝ̈ ܐܘܡܬܢ. ܗܠܒܬ ܥܕܬܐ ܕܐܘܢܓܠܝܐ ܠܐ ܝܠܗ ܒܣ ܐܘ project ܩܝܡܐ ܒܗܝܪܬܐ ܕܣܝܥܬܐ ܕܚܕܪ̈ܢܐ، ܩܡ ܚܕ ܡܬܚܐ ܩܝܡܐ ܝܠܗ ܒܗܢܕܣܢܬܐ ܕܡܕܪ̈ܫܝܬܐ، ܘܝܗܒܐ supply ܬܠܬܝ ܠܦܬܘܦ̈ܐ ܩܐ ܐܡܪܚ ܠܗ مختبرات ܕܡܕܪ̈ܫܝܬܐ. ܗܠܒܬ ܕܝܪܘ ܠܗ ܠܢܝ support ܕܝܪܘ ܠܗ ܩܐ project ܟܠܝ. ܗܠܒܬ ܒܐܢܝ ܝܘܡܢ̈ܐ ܕܐܙܠܚ ܚܙܚ ܠܗ، ܗܪ ܥܕܬܐ ܕܐܘܢܓܠܝܐ ܩܝܡܐ ܝܠܗ ܒܕܒܚܬܐ ܕܗܘ project. ܗܘ ܒܣܝܡܬܐ ܪܒܐ ܠܘܬܘ. ܗܘܝ ܒܣܝܡܐ ܪܒܐ، ܪܒܐ. ܗܘܝ ܒܣܝܡܐ ܪܒܐ ܟܠ ܕܝܠܗ ܕܒܝܚܐ ܡܢ ܣܝܥܬܐ ܕܚܕܪ̈ܢܐ ܕܐܡܪܝܟܐ، ܡܢ ܥܕܬܐ ܕܐܘܢܓܠܝܐ ܩܐ ܕܐܘ project. ܗܘܝ ܒܣܝܡܬܐ ܪܒܐ ܪܒܝܬܐ ܟܪܡܠܐ ܕܝܠܗ ܚܙܐ ܠܗ، ܘإن شاء الله ܝܘܡܢ̈ܐ ܐܚܪ̈ܢܐ ܦܝܫܐ ܝܠܗ ܚܙܚ ܠܗ project ܐܝܬܠܢܝ، ܡܬܘ̈ܬܐ ܐܝܬܠܢܝ. ܗܘܝ ܒܣܝܡܐ ܪܒܐ. ܒܣܝܡܐ، ܒܣܝܡܐ ܪܒܐ. ܡܕܪܣܢ ܪܒܐ ܫܦܝܪܐ. ܝܥܢܝ ܐܢܐ ܗܕܟܐ ܡܢܕܝ ܫܦܝܪܐ ܝܠܗ ܡܚܙܝܬܐ، ܡܕܪܣܢ، ܟܬܒܢ، ܪܒܝܢ، ܩܪܝܐ، ܡܐܟܘܠ، ܕܐܝܢܐ ܡܘܒܕܢܐ. ܪܒܐ ܫܦܝܪܬܐ ܚܙܝܬ ܒܪ mobile clinic ܝܢܐ. ܗܘܝܬܘܢ ܪܒܐ ܒܣܝܡܐ، ܐܠܗܐ ܡܪܡ ܠܘܟܘܢ ܟܕܝܢ ܚܕ ܓܗܐ ܐܚܪܬܐ. ܐܢܐ ܢܝܫܐ ܕܐܘ mobile clinic ܝܠܗ ܢܝܫܐ ܪܒܐ ܓܘܪܐ. ܐܢܐ ܩܕ ܡܛܝܬ ܩܡ ܕܝܪ̈ܬܐ ܐܚܪ̈ܢܐ، ܝܠܗ ܗܝܪܬܐ ܩܐ ܒܢܝ̈ ܐܘܡܬܢ. ܩܡܘ ܐܬܝ ܚܙܝܐ ܠܘܟ ܡܢ ܕܘܟܬܐ ܐܟܐ ܟܡܐ ܐܪܚܬܐ ܪܒܐ ܨܦܝܝ ܝܠܗ ܐܟܐ. ܐܝ ܝܠܗ ܚܕ support ܩܐ ܒܢܝ̈ ܐܘܡܬܢ، ܝܠܗ economy ܕܝܗ ܪܒܐ ܒܨܘܪܐ ܚܕ ܡܢ ܒܒܝ ܟܘܪܘܢܐ. ܕܝ ܡܨܐ ܟܘܝܐ ܬܟܣܝ ܐܙܠ ܐܬܐ، ܐܬܐ ܬܟܣܝ ܐܬܐ. ܗܠܒܬ ܠܐ ܝܠܗ ܒܣ ܗܕܐ ܡܢܢ̈ܐ ܛܝܡܐ ܝܠܗ ܕܝܗ، ܕܝܬܘ ܪܒܐ ܨܦܝܝ ܝܠܗ ܡܢܢ̈ܐ ܒܙܝ ܒܣܝܩܐ ܝܠܗ ܕܝܗ ܛܝܡܐ ܝܠܗ، ܐܢܝ ܝܠܗ ܚܘܪܝ ܝܠܗ ܦܠܝܛܐ ܕܝܗ ܡܢ ܟܐ، ܡܢ ܕܪܡܢܢ̈ܐ. ܗܘܝ ܒܣܝܡܐ ܪܒܐ. ܒܣܝܡܐ. ܫܠܡܐ ܥܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܐܕܝܐ ܒܗܘܐ ܠܢ ܚܕܐ ܬܦܩܬܐ ܡܢ ܡܝܩܪܐ ܕܝܢܕܪ، ܗܘ ܕܝܠܗ ܡܘܡܬܠܢܐ ܕܣܝܥܬܐ ܕܚܕܪ̈ܢܐ ܕܐܬܘܪ̈ܝܐ ܠܐܟܐ ܓܘ ܦܢܝܬܐ ܕܣܡܝܠܐ ܓܘ ܡܕܝܢܬܐ ܕܢܘܗܕܪܐ. ܫܠܡܐ ܥܠܘܟ ܪܒܝ. ܫܝܢܐ، ܫܝܢܐ ܪܒܝ ܥܙܝܙܐ. ܪܒܝ، ܡܨܬ ܝܗܒܬ ܠܢ ܡܛܥܢܝܬ̈ܐ ܒܘܬ ܕܐܗܐ ܫܘܠܐ ܝܢ ܦܘܠܚܢܐ ܕܐܕܝܘܡ ܝܘܡܐ ܓܘ ܡܬܐ ܕܫܝܙ، ܡܬܝܐ ܝܠܗ ܕܟܬܘܪ ܘܕܪܡܢܢܐ ܠܐܟܐ ܡܢ ܓܒܐ ܕܣܝܥܬܐ ܕܚܕܪ̈ܢܐ ܕܐܬܘܪ̈ܝܐ ܩܐ ܐܢܫ̈ܐ ܕܫܝܙ. ܕܐܟܝ ܝܠܗ ܐܗܐ ܫܘܠܐ؟ ܡܡܘܢ ܝܠܗ ܚܕ ܫܘܠܐ ܪܒܐ ܨܦܝܝ ܘܚܕ ܫܘܠܐ ܪܒܐ ܓܢܒܪܐ ܝܠܗ. ܘܗܡܫܐ ܐܡܪܚ ܠܗ ܒܣܝܡܬܐ ܪܒܐ ܣܝܥܬܐ ܕܚܕܪ̈ܢܐ ܠܐܢܐ ܫܘܠܢ̈ܐ ܕܝܗ ܥܒܕܐ ܠܗ. ܪܒܐ ܐܢܫ̈ܐ ܝܬܘܢ ܒܚܙܝܐ، ܒܠܟܐ ܩܘܪܒܐ ܕܐܕܝܐ ܚܕ 50 ܐܢܫܐ ܦܠܛ ܠܗ ܚܫ ܠܗ. ܝܠܗ ܚܕ ܡܢܕܝ ܐܢܢܩܝܐ ܝܠܗ ܥܒܕ ܠܗ، ܐܝܬ ܪܒܐ ܐܢܫ̈ܐ ܠܐ ܝܢܐ ܡܨܝܐ ܐܙܠܝ ܕܪܡܢܢܐ ܙܒܢܝ ܠܗ. ܐܕܝܘܡ ܣܝܥܬܐ ܕܚܕܪ̈ܢܐ ܝܠܗ ܡܬܘܒܐ ܐܘܦ ܕܟܬܘܪ ܡܬܘܒ ܠܗ ܘܥܒܕܐ ܡܢܕܝܢ̈ܐ ܘܝܗܒܐ ܕܪܡܢܢܐ ܩܐ ܒܢܝ̈ ܡܠܬ ܕܝܢ ܓܘ ܫܝܙ. ܣܝܥܬܐ ܕܚܕܪ̈ܢܐ ܝܠܗ ܗܡܫܐ، ܝܥܢܝ ܗܡܫܐ ܗܘܝܬܐ ܐܝ ܩܕܡܬܐ ܓܘ ܕܐܢܐ ܡܢܕܝܢ̈ܐ ܡܨܚ ܛܠܒܚ ܠܗ ܘܥܒܕܝ ܠܗ. ܗܘܝ ܒܣܝܡܐ ܪܒܐ، ܝܠܗ ܪܒܐ ܡܢܕܝܢ̈ܐ ܥܒܕܐ. ܩܐ ܐܢܫ̈ܐ ܕܝܢ ܓܘ ܡܬܐ. ܗܕܝܐ ܐܚܢܝ، ܐܝܟ ܐܢܫ̈ܐ ܕܡܬܐ، ܐܢ ܡܨܝ ܣܝܥܬܐ ܕܥܘܕܪܢܐ ܘܗܝܪ̈ܢܐ ܕܝܗ ܡܨܝ ܗܝܪܝ ܠܢ ܒܬܢܘܬܐ، ܗܘܚ ܒܣܝܡܐ ܪܒܐ، لأنه ܚܘܪܐ ܒܬܪ ܕܣܬܘܐ، ܐܢܐ ܩܘܪܒܐ ܕ7 ܫܢ̈ܐ ܐܚܢܝ ܚܘܟܡܐ ܢܘܛܐ ܠܐ ܝܠܗ ܝܗܒܠܢ. ܐܢܫ̈ܐ ܠܐ ܝܢܐ ܡܨܝܐ ܙܒܢܝ، ܘܗܕܝܐ ܪܒܐ ܦܝܫܐ ܓܪܢ، ܐܢ ܡܨܝ ܥܒܕܝ ܠܗ ܩܐܠܢ ܗܘܐ ܒܣܝܡܐ ܪܒܐ. ܘܐܚܢܝ ܐܟܐ ܐܝܟ ܣܡܝܠܐ، ܣܡܝܠܐ ܝܘܚ ܩܘܪܒܐ ܕܪܒܐ ܡܬܘܬ̈ܐ ܕܝܢ، ܡܬܘܬ̈ܐ ܕܒܢܝ̈ ܐܘܡܬܐ ܕܝܢ. ܪܒܐ ܩܛܪ ܐܝܬܠܢ ܘܠܐ ܡܨܢ ܬܚܪܢ ܟܠܗ، لأن ܪܒܐ ܝܠܗ. ܦܐ ܐܚܢܝ ܬܚܪܢܘܟܘܢ ܐܢܐ ܡܢܕܝܢ̈ܐ ܣܢܝܩܘܬܐ. ܗܕܝܐ ܝܘܚ ܣܢܝܩܐ ܠܢܘܛܐ ܒܣ، حاليا. ܪܒܐ ܡܢܕܝܢ̈ܐ ܣܢܝܩܐ ܒܣ ܠܐ ܒܥܝܚ ܕܪܚ ܠܗ ܝܘܩܪܐ ܓܘ ܕܐܢܐ ܥܕܢܬܐ، ܠܐ ܗܘܐ ܠܣܝܥܬܐ ܕܥܘܕܪܢܐ. ܪܒܝ، ܐܢܬ ܐܝܟ ܡܘܡܬܠܢܐ ܕܣܝܥܬܐ ܕܥܘܕܪܢܐ ܠܐܟܐ ܓܘ ܦܢܝܬܐ ܕܣܡܝܠܐ، ܡܘ ܒܐܡܪܬ ܡܢܕܝ ܐܚܪܝܐ ܩܐ ܣܢܕܢ̈ܐ ܕܣܝܥܬܐ ܕܥܘܕܪܢܐ ܕܝܠܗ ܓܘ ܘܕܪ؟ ܡܘ ܝܠܗ message ܕܝܘܟ، رسالة ܕܝܘܟ ܩܐܠܗ؟ Message ܕܝܝ، ܟܡܐ ܕܐܡܪܘܟ ܠܗ ܗܘܝܬ ܒܣܝܡܐ ܪܒܐ ܠܐ ܝܠܗ ܡܠܝܢܬܐ، ܘܟܡܐ ܕܫܟܪܘܟ ܠܗ ܠܐ ܝܠܗ ܡܠܝܢܬܐ. ܚܕܐ ܓܗܐ ܚܪܬܐ ܒܐܡܪܘܟ ܠܗ ܗܘܝ ܒܣܝܡܐ ܪܒܐ ܘܒܣܡܐ ܓܢܗ، ܐܢܝ ܝܠܗ ܒܣܢܕܢ ܕܝܘܚ ܐܚܢܝ ܕܒܝܩܐ ܓܢܢ ܠܝܥܪܐ. ܐܢ ܐܢܝ ܠܐ ܣܢܕܝ ܠܢ ܒܕܐܢܐ ܡܢܕܝܢ̈ܐ، ܗܕܝܐ ܡܘ ܒܥܒܕܝ ܗܘܘ ܐܢܐ ܐܢܫ̈ܐ، ܝܥܢܝ ܕܝܘܬ ܚܙܝܐ ܠܗ ܠܐ ܡܨܝ ܗܘܘ ܕܪܡܢܢ ܙܒܢܝ ܗܘܘ. ܐܙܠܝ ܗܘܘ ܠܗ ܪܒܐ ܐܘܪ̈ܚܬܐ ܐܚܪ̈ܢܐ ܩܕ ܦܪܩܝ ܗܘܘ ܡܢ ܕܐܢܐ ܡܬܘܬ̈ܐ ܘܡܢ ܕܐܝܐ، ܡܢ ܕܐܘܐ ܐܬܪܐ. ܗܘܝ ܒܣܝܡܐ ܪܒܐ ܕܝܠܗ ܒܣܢܕܐ ܠܢ ܕܝܘܚ ܐܘܦ ܐܚܢܝ ܕܒܩܐ ܓܢܢ ܓܘ ܡܬܘܬ̈ܐ. ܚܝܐ ܓܢܘܟ ܒܣܝܡܐ ܪܒܝ. ܐܘܦ ܐܢܬ ܗܘܝܬ ܒܣܝܡܐ ܪܒܐ ܘܚܝܐ ܓܢܘܟ ܟܠܗ.